2019 ໂດຍນາງ ສຸດຣຶໄທ ເລີດກະເສມ ອະທິບໍດີກົມປະຊາສຳພັນ ໃນຖານະປະທານການປະຊຸມໃຫຍ່ປະຈຳປີຂອງສະຖາບັນພັດທະນາກິດຈະການວິທະຍຸໂທລະທັດແຫ່ງເອເຊຍແປຊີຟິກ ຫຼື AIBDGC ໄດ້ກ່າວໃນພິທີປິດ ໂດຍເນັ້ນຢ້ຳວ່າ ສື່ມວນຊົນຕ້ອງທຳໜ້າທີ່ປົກປ້ອງຄວາມຈິງ ແລະ ຄວາມໄວ້ວາງໃຈຂອງພີ່ນ້ອງປະຊາຊົນ ທ່າມກາງຄວາມປ່ຽນແປງຢ່າງລວດເລັວຂອງເທັກໂນໂລຢີ AI ແລະ ພູມິທັດສື່ກັນດ້ວຍຄັບ. ໂດຍໃນຊ່ວງລະຫວ່າງການປະຊຸມນັ້ນ, ອະທິບໍດີກົມປະຊາສຳພັນຍັງໄດ້ຫາລືທະວິພາຄີກັບສື່ສາທາລະນະແຫ່ງສາທາລະນະລັດມາລດີຟ ແລະ ຣັດເຊຍທູເດ ຫຼື RT ຈາກສະຫະພັນທະລັດຣັດເຊຍກັນດ້ວຍ ເພື່ອຍົກລະດັບຄວາມຮ່ວມມືດ້ານການພັດທະນາບຸກຄະລາກອນ, ໂດຍສະເພາະຢ່າງຍິ່ງ ການຝຶກອົບຮົມທັກສະເທັກໂນໂລຢີສື່ໃໝ່ ແລະ ປັນຍາປະດິດ ຫຼື AI ນັ້ນແຫຼະຄັບ. ແລະ ຍັງມີດ້ານການແລກປ່ຽນການເຢືອນສື່ມວນຊົນ ເພື່ອຖ່າຍທອດເລື່ອງລາວດີໆຂອງແຕ່ລະປະເທດກັນດ້ວຍ, ລວມທັງການແລກປ່ຽນເນື້ອຫາຂ່າວສານ, ວິດີໂອ ແລະ ລາຍການດ້ານວັດທະນະທຳ, ຕະຫຼອດຈົນການຜະລິດສາລະຄະດີຮ່ວມກັນ ເພື່ອສົ່ງເສີມພາບລັກ ແລະ ສ້າງຄວາມເຂົ້າໃຈທີ່ຖືກຕ້ອງກ່ຽວກັບປະເທດໄທສູ່ສາຍຕາຊາວໂລກ ຜ່ານເຄືອຂ່າຍພັນທະມິດທັງສອງປະເທດແຫຼະຄັບ. ພີ່ນ້ອງທີ່ຮັກທັງຫຼາຍ, ຄວາມສຳເລັດຈາກການປະຊຸມໃນຄັ້ງນີ້ນັ້ນ ຖືເປັນກ້າວສຳຄັນຂອງກົມປະຊາສຳພັນແຫຼະຄັບ ໃນການຜະໜຶກກຳລັງກັບເຄືອຂ່າຍພັນທະມິດສື່ ເພື່ອຍົກລະດັບມາດຕະຖານສື່ສາທາລະນະຂອງປະເທດໄທ ໃຫ້ເທົ່າທັນການປ່ຽນແປງຂອງເທັກໂນໂລຢີປັນຍາປະດິດ ຫຼື AI ຢ່າງເປັນຮູບປະທຳ. ອັນຈະເປັນການສ້າງຄວາມເຊື່ອໝັ້ນ ແລະ ເສີມສ້າງຂີດຄວາມສາມາດທາງການສື່ສານຂອງປະເທດໄທບົນເວທີໂລກຢ່າງຢັ້ງຢືນກັນຕໍ່ໄປນັ້ນເອງຄັບພີ່ນ້ອງ.